ແມ່ນົມຕິ່ມກໍຈັດໜັກ, ລູກຮັກນ້ອງຮັກແພງກໍສູ້ບໍ່ຖອຍກັບບຸກຄົນທີ່ມາໝິ່ນປະໝາດ, ມາໃສ່ຮ້າຍປ້າຍສີ. ທັງສອງຄົນນີ້ກຳລັງເດີນເກມຟ້ອງບຸກຄົນທີ່ບ່ອນທຳລາຍຊີວິດຕົນເອງ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ, ມາພົບມາພໍ້ກັນອີກແລ້ວຊ່ວງແລງໆແບບນີ້ເນາະ, ກຳລັງຫອມກິນເຂົ້າກິນນ້ຳ, ຫອມອາຫານການກິນ, ເຮືອນຂ້າງເຂົາເຈົ້າພາກັນໜຶ້ງເຂົ້າໜຶ້ງນ້ຳ, ແຕ່ງຢູ່ຄົວກິນ. ຊົ່ວໂມງນີ້ເປັນຊົ່ວໂມງທີ່ຄ່ອນຂ້າງວ່າອົບອຸ່ນ, ຖ້າຜູ້ໃດມີຄອບມີຄົວ, ຖ້າຜູ້ໃດມີເຮືອນຊານບ້ານຊ່ອງຢູ່ສຳເລັດເສັດສິ້ນແລ້ວ, ກະຄົງຈະບໍ່ເຫງົາເປົ່າປ່ຽວດັ່ງຄົນທີ່ເປັນຄົນໂສດເນາະ. ເລື່ອງລາວຂໍ້ມູນຂ່າວສານມື້ນີ້, 4 ຊົ່ວໂມງທີ່ຜ່ານມາ ເຫັນແມ່ຕິ່ມ ເຊິ່ງເປັນແມ່ນົມ ເຄີຍລ້ຽງດູປູເສື້ອ, ເຄີຍດູແລ, ເຄີຍປະຄັບປະຄອງເອົາສິນລະປິນຫຼາຍໆຄົນ. ໜຶ່ງໃນນັ້ນກໍຄືນ້ອງຮັກແພງ ວະລັນຍາພອນ ເຕີບໂຕມາດ້ວຍອ້ອມກອດຂອງແມ່ຕິ່ມ. ຊ່ວງນີ້ຈະເຫັນໄດ້ວ່ານ້ອງຮັກແພງກໍຈະບໍ່ສູ້, ກໍຈະບໍ່ທົນ, ກໍຈະບໍ່ຖອຍ, ບໍ່ຍົກເວັ້ນພື້ນທີ່ວ່າງໃຫ້ກັບບຸກຄົນອັນຕະລາຍທີ່ເຂົ້າມາຫວັງທຳລາຍຊີວິດການເປັນໝໍລຳຂອງຕົນ. ນ້ອງຮັກແພງພ້ອມຄອບຄົວກໍໄດ້ເດີນເກມ ຈ້າງທະນາຍແຈ້ງຄວາມ ແລະ ປັດຈຸບັນນີ້ຕຳຫຼວດໄຊເບີກຳລັງຄົ້ນຫາ ແລ້ວກໍຫວັງວ່າໜ້າຈະພົບແລ້ວເປັນທີ່ຮຽບຮ້ອຍ, ຢູ່ໃນຂັ້ນຕອນດຳເນີນຄະດີຢູ່ນັ້ນເອງ. ແລ້ວຜ່ານມາສອງສາມມື້ ແມ່ຕິ່ມກໍອອກມາເຄື່ອນໄຫວ, ເຊິ່ງຄັ້ງນີ້ແມ່ຕິ່ມເຄື່ອນໄຫວເປັນຄັ້ງທີສອງ. ກ່ອນໜ້ານີ້ອາທິດກວ່າໆ ແມ່ຕິ່ມກໍອອກມາເຄື່ອນໄຫວ ບອກວ່າປັດຈຸບັນຈະບໍ່ໃຈດີກັບໃຜແລ້ວ, ຈະບໍ່ຍອມໃຫ້ໃຜ ເຂົາເອີ້ນວ່າມາບຸກລຸກພື້ນທີ່ສ່ວນໂຕ, ຈະບໍ່ຍອມໃຫ້ໃຜມາໂຈມຕີ ກ່າວຫາຕົນເອງພຽງຝ່າຍດຽວ, ພ້ອມທີ່ຈະໃຊ້ທີມທະນາຍຂອງວົງໃໝ່ຈັດການບຸກຄົນເຫຼົ່ານີ້. ກໍຄິດວ່າແມ່ຕິ່ມພຽງແຕ່ເວົ້າລອຍໆ, ແຕ່ຜ່ານມາບໍ່ກີ່ເທົ່າໃດວັນ ຫຼັງຈາກທີ່ນ້ອງຮັກແພງຈັດການຂັ້ນເດັດຂາດ, ແມ່ຕິ່ມກໍອອກມາໂພສມື້ນີ້ເປັນຄັ້ງທີສອງ, ໂພສວ່າ ຄົນທີ່ໄມ່ສູ້ ຄົນທີ່ໄມ່ສູ້ ຄົນໄມ່ມີປາກມີສຽງ ກໍຈະໂດນລັງແກຢູ່ຕະຫຼອດ ເພາະຄຳວ່າ ຊ່າງມັນເຖີ ແຕ່ຕອນນີ້ ຄຸນຈະລັງແກฉัນໄມ່ໄດ້ຈ້າ ເພາະຕູໄມ່ຍອມຈ້າ ຄຳວ່າມະນຸດມີສິດທິປົກປ້ອງຕົວເອງ ດ່າຟຣີໄມ່ມີໃນໂລກ. ມັນຄວນຈະເປັນແບບນີ້ມານານແລ້ວ. ບໍ່ວ່າຈະເປັນການຢືນຢູ່ບົນເວທີໝໍລຳ, ບໍ່ວ່າຈະເປັນການສື່ສານໄປໃຫ້ບຸກຄົນທີ່ເຂົ້າມາໃສ່ຮ້າຍປ້າຍສີກໍຕາມ. ຕໍ່ນີ້ໄປແມ່ຕິ່ມບອກວ່າ ເມື່ອກ່ອນນັ້ນ ພູດໄມ່ໄດ້ ໄອໄມ່ດັງ ເວົ້າບໍ່ໄດ້ ໄອບໍ່ດັງ ກົ້ມໜ້າຫຼັບຕາ ຂຶ້ນເວທີໂງກໂງກໂງກ ລໍຖ້າມື້ນີ້ ມື້ທີ່ແມ່ຕິ່ມຈະຜະຫງາດຂຶ້ນມາຢືນຢູ່ເໜືອອຳນາດຂອງຜູ້ອື່ນ. ລູກສາວຂະຫຍັບ ແມ່ຮັກກໍຕາມຫຼັງລູກ. ສອງຄົນນີ້ມີຫຼາຍສິ່ງຫຼາຍຢ່າງທີ່ຄ້າຍຄືກັນ, ດວງຈິດທີ່ສຳພັນ, ແນວຄິດກໍເຊັ່ນດຽວກັນ, ຈຶ່ງກໍ່ໃຫ້ເກີດເຫັນການເຄື່ອນໄຫວ, ການຂະຫຍັບເນາະ, ຕອບໂຕ້. ເຈເບົາລາວເຄີຍເວົ້າແລ້ວວ່າ ການທີ່ມິດງຽບບໍ່ແມ່ນທາງອອກທີ່ສຸດທ້າຍ. ແມ່ຕິ່ມນີ້ກະໂດນກະທຳມາເປັນເວລາ 1 ປີເຕັມ, ບໍ່ແຕກຕ່າງຈາກນ້ອງຮັກແພງເລີຍ. ນ້ອງຮັກແພງກະເປັນເວລາ 1 ປີເຕັມ. ນ້ອງຮັກແພງໂດນກະທຳຕອນໃດ, ແມ່ຕິ່ມກະເລີ່ມຕົ້ນໂດນກະທຳຕອນນັ້ນ. ເພາະສະນັ້ນແລ້ວ ບໍ່ຕ້ອງສືບຄວາມຍາວສາວຄວາມຍືດ, ບັນຫານີ້ມັນເກີດມາແນວໃດ ພວກເຈົ້າກໍໜ້າຈະຮູ້ແລ້ວເນາະ. ແລະ ບຸກຄົນທີ່ແມ່ຕິ່ມກຳລັງຈະໃຊ້ກົດໝາຍບັງຄັບໃຊ້, ຈະໃຊ້ກົດໝາຍເປັນຕົວຕັດສິນ, ກໍບໍ່ໄດ້ເປັນຄົນໃໝ່, ເປັນຄົນເກົ່າ ຕັ້ງແຕ່ແມ່ຕິ່ມຍັງຢູ່ອານາຈັກເກົ່າຂອງວົງໝໍລຳດັງແຫ່ງໜຶ່ງ. ແລ້ວບຸກຄົນນີ້ກໍມີມາຕັ້ງແຕ່ຕອນນັ້ນ, ແມ່ຕິ່ມໄດ້ຫຼັບຫູຫຼັບຕາ ເອົາດິນອຸດທາງນີ້, ມັນເວົ້າທາງນີ້ກໍດິນອຸດທາງນີ້, ຈົນຈະກາຍເປັນຄົນຫູໜວກຕາບອດໃນວົງການໝໍລຳໄປແລ້ວ. ແລ້ວບໍ່ຄິດບໍ່ຝັນວ່າມື້ນີ້ແມ່ຕິ່ມຈະມີເວທີຢືນແບບສະຫງ່າຜ່າເຜີຍ, ແບບມີວາດມີຊົງ, ແບບຮູ້ສຶກວ່າຕົນເອງມີຄຸນຄ່າຂຶ້ນມາທັນທີເມື່ອໄດ້ມາຢືນຢູ່ບົນເວທີນີ້. ເມື່ອກ່ອນຖືກເຂົາກົດເຂົາຂີ່ ອ້າປາກໜ້ອຍໜຶ່ງກໍບໍ່ໄດ້ ໄອກໍບໍ່ດັງ. ບັດນີ້ມາພີ້ແລ້ວ ບໍ່ສົນໃຈແລ້ວເວີຍ ກູບໍ່ໄດ້ຢູ່ໃຕ້ອານາຂາຂອງມຶງແລ້ວ ແມ່ນບໍ່ລະ? ກໍເລີຍຮືດຂຶ້ນສູ້ ຈັດການມັນເລີຍ. ຮັກແພງກໍຊັດໃຫ້ມັນ ຄຸກເທົ່ານັ້ນຄືຄຳຕອບ. ຢ່າສູ່ໄປເວົ້າວ່າ ເງິນເທົ່ານັ້ນຄືຄຳຂໍໂທດ ຢ່າສູ່ເອົາ. ດຽວມັນກໍເອົາໃຫ້ເຈົ້າ ດຳໝື່ນສອງໝື່ນ ຈົບ. ມື້ອື່ນມື້ຮືມັນສ້າງເພຈປອມຂຶ້ນມາເຮັດໃໝ່. ເອົາໃຫ້ມັນຖືກຕັດອິດສະຫຼະພາບຈັກ 6 ເດືອນຫາປີໜຶ່ງຕາມກົດໝາຍໂລດ ໃຫ້ມັນໄປນອນກິນເຂົ້າລີງຢູ່ຫັ້ນ ແລ້ວມັນຊິຫຼາບ. ການທີ່ຕິດຄຸກມັນບໍ່ໄດ້ສະໜຸກດອກເດີ ອັນຜູ້ທີ່ໃສ່ຮ້າຍປ້າຍສີຄົນອື່ນເນາະ. ອັນນີ້ຄືການເຄື່ອນໄຫວຂອງແມ່ຕິມ ສົດໆຮ້ອນໆໃນມື້ນີ້ນີ້ ໂພດຮອຍຍິ້ມຂຶ້ນມາ. ຕັ້ງແຕ່ຍ້າຍມາຢູ່ວົງໃໝ່ນີ້ ມີສີໜ້າທ່າທາງຮອຍຍິ້ມທີ່ເປັ່ງປະກາຍ ເບິ່ງແລ້ວເຫັນອະນາຄົດ ບໍ່ຄືຕອນກັນກັບຢູ່ວົງນັ້ນ. ມັນຄືມີບາງສິ່ງບາງຢ່າງບໍ່ສາມາດເຮັດໃຫ້ແມ່ຕິມຍິ້ມໄດ້. ຍິ້ມບໍ່ໄດ້ ໄອບໍ່ດັງເລີຍ. ຢາກຍິ້ມໃສ່ເຂົາ ແຕ່ຢ້ານເຂົາບໍ່ຍິ້ມໃສ່ເຮົາ ເພາະບາດແຜທີ່ມັນເກີດຂຶ້ນມານະ. ເຖິງແມ່ນວ່າເຂົາບໍ່ເອີ່ຍວ່າເຈົ້າ ແຕ່ຄວາມໝາຍຂອງເຂົາກໍຄືເຈົ້າເປັນຜູ້ເຮັດນັ້ນແຫຼະ ຄວາມໝາຍຂອງເຂົາ. ແຕ່ວ່າເຮົາກໍເຂົ້າໃຈເນາະ ເຮົາເປັນຄົນນອກ ເຮົາກໍບໍ່ຮູ້ວ່າເຂົາເຈົ້າມີຄວາມໃນໃຈອີ່ຫຍັງກັນ ເຮົາບໍ່ຮູ້. ເອົາເລື່ອງໃໝ່ນີ້ສາກ່ອນ ຕໍ່ນີ້ໄປແມ່ຕິມຈະບໍ່ຍອມແລ້ວເດີ. ຫຼັງຈາກທີ່ເຫັນແມ່ຕິມເຄື່ອນໄຫວແນວນີ້ ເບິ່ງດູມີໃຜແດ່ຈະມາສົ່ງຄອມເມັນໃຫ້ກຳລັງອົກກຳລັງໃຈເນາະ. ຄົນນີ້ບອກວ່າ ແມ່ນຈ້າ ຢ່າປ່ອຍໃຫ້ເຂົາດ່າຝ່າຍດຽວ ສູ້ຈົນຂາດໃຈ ຢ່າຍອມຄົນເດີຈ້າ ແມ່ຕິມ ກຸສຸມາ. ຜູ້ຕໍ່ມາ ແຕ່ກ່ອນມີຄົນວ່າ ເຮົາຜູ້ອ່ານຢາກຈະຮ້ອງໄຫ້ເລີຍຄ່ະ ຮັກແມ່ຕິມ ຮັກແມ່ຕິມກັບນ້ອງຕຶກໆຕະຫຼອດໄປ ວ່າຊັ້ນເດ. ຖ້າເກີນໄປກະເວົ້າອອກມາໂລດຈ້າ ແມ່ຕິມ. ແມ່ນ ຢາກໃຫ້ເວົ້າອອກມາໂລດ. ເຮົາມິດ ເຂົາແຮ່ງຈະເວົ້າວ່າສິ່ງທີ່ເຂົາໃສ່ຮ້າຍເຮົາຫັ້ນເປັນຄວາມຈິງ ແລ້ວສະຫຼຸບແລ້ວເຈົ້າກໍຈະຕົກເປັນຈຳເລີຍຂອງສັງຄົມນັ້ນເອງ. ເອົາອີກຄອມເມັນສຸດທ້າຍກໍແລ້ວກັນ. ມີບໍ່ນໍ? ສູ້ໆຈ້າແມ່ຕິມ ໂລກໂຊຊຽວເນາະ ເຈີທຸກຄົນທຸກຮູບແບບ ອົດທົນເອົາເດີຈ້າ. ອັນນີ້ຄືຄຳຄິດຄຳເຫັນຂອງບັນດາ FC ແຟນຄລັບ ຫຼັງຈາກທີ່ເຫັນແມ່ຕິມເຄື່ອນໄຫວກະເຕື້ອງຈັດການບຸກຄົນທີ່ບໍ່ເພິ່ງປະສົງ ໃນທີ່ສຸດກໍຕັດສິນໃຈໄດ້ ໄອໄດ້ແລ້ວ ຢືນໄດ້ແລ້ວ ມີພື້ນທີ່ແລ້ວ ຈົ່ງຈັດການ ຢ່າປ່ອຍໃຫ້ມັນໂງ່ຫົວຂຶ້ນມາ. ຕ້ອງເຮັດແບບລູກສາວຮັກແພງ ຄຽງຄູ່ກັນໄປ ລູກຟ້ອງ ລູກແຈ້ງຄວາມ ແມ່ກໍຟ້ອງ ແມ່ກໍແຈ້ງຄວາມ ຈັດການມັນໂລດ ເຜີໆມັນອາດຈະເປັນຄົນດຽວກັນກໍເປັນໄດ້. ຄລິບນີ້ຂໍຝາກຝັງເອົາໄວ້ສ່ຳນີ້ ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ ບາຍບາຍ.